ၼႆႉ ၵွင်ႈ မႃးၵွင်ႈ။ I got supplies. Marked location. ဢူၺ်း မႃးၵွင်ႈမူတ်းဝႃႈ။ Marked a location. Awesome. Thanks. Help! Watch out! Awesome. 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 ၼႃႈ တူဝ်ဝၼ်းၼိုင်ႈၼႆဝႃႈ။ Awesome. သိပ်းႁၢႆ ပႆႇတႄႉပႆႇဝႃႈႁႄႉ။ ဢူဝ်းႁူဝ်း။ Awesome. မႃး။ Awesome. မႃးဢိတ်းမႃး မႃးမႄႈ။ မႃးမႄႈ။ မႃးမႄႈ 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 ငၢမ်းလူမ်းမႃးတႃႉ။ Okay. မီးၼႂ်းတူင်ႇၼႆႉ ပဵၼ်လၵ်းပႅပ်ႈပၼ်ၼႃႇၼႆႉ။ ႁိူၺ်း မၼ်းၶိုၼ်ႈလူင်းမႃးဝႃႈ။ မႃးမႄႈ။ ဝၢႆး ဝၢႆး တူဝ်ၵႆၵေႃႈယိုဝ်းၵၼ်ၼႃႇ။ တေၵဵပ်းလႆႈထႅင်ႈတူဝ်ၵွၼ်ႇၼေႃႈ။